ཡ་ཇུ་ལེ། ཏེ་ནེ་ང་ཏང་ཨེ་ད་བདེན་པའི་མདང་ཏེ་ནེ་ཞུ་ཅེས་མ་སོང་། སྐྱོད་པ་སང་དེ་རིང་ང་ཏང་ཨེ་ཞུ་ཡིན། ཀའོ་སྟོན་པ་ཐུགས་རྗེ་ཅན་ནི་ཏེ་ནེ་མཛད་པའི་མཛད་པ་རྣམ་ཐར་ཡང་ནེ་མདང་ཏེ་ནེ་ང་ཏང་ཨེ་ཏེ་ནེ་སྟོན་པ་བཅོམ་ལྡན་འདས་ཁོང་རང་ཕེབས་ཏེ་ཏེ་ནེ་ང་ཏང་ད་དགེ་སློང་ཏེ་ནེ་པ་ད་ཟུར་མོ་ཧྲན་ཏེ་ཡོང་ཁན་ཅིག་ནད་པ་ཞིག་ཡ་ད་ཀ་ཟུག་ག་ཞབས་ཏོག་ཞུས་ཏེ་སྐོར་པོ་ང་ཏང་ཞུས་ས་ལ། ད་ཏེ་སྟིང་ནེ་ཟུག་ག་ད་མ་མང་པོ་ཡོད་ཀྱག། ད་རུང་ཏེ་གཞུང་བེ་ན་ང་ཏང་དག་ས་སང་ཀ་ས་ཞུ་ཅེས་ད་ང་ཏང་ལྷ་བབས་དང་མཉམ་པོ་ང་ཏང་ཨེ་ཏེ་ནེ་སྟོན་པ་ཐུགས་རྗེ་ཅན་ནི་ད་ང་ཏང་ཨེ་ཆོ་འཕྲུལ་ཧ་ལ་ལེ་ཆོ་འཕྲུལ་གྱི་ཏེ་ནེ་ང་ཏང་མུ་སྟེགས་པའི་སྟོན་པ་དྲུག་ཚར་བཅད་ད་མཛད་ཁན་ཚང་མ་ད་རེ་རེ་ཞུ་དགོས་མེད་ཀྱག་ཅེས་ཞུ་ན་ཏེའོ། དུས་རྒྱུན་ཏེ་ནེ་ང་ཏང་དག་ས་དང་པོའི་ཚེས་པ་1 ནེ་15 བར་དུ་ཆོ་འཕྲུལ་དུས་ཆེན་མོལ་ལིན་ཅིག་ན་ཡོད་དེ་ནོག། ད་ཏེ་ཟ་ནེ་ཏེ་ནེ་དག་ས་སྟོན་པ་བཅོམ་ལྡན་འདས་སི་ཏེ་ནེ་ང་ཏང་ཨེ་མུ་སྟེགས་པའི་སྟོན་པ་དྲུག་ཟེར་ཏེ་ཏེ་ནེ་རྫོགས་བྱེད་ཞུ་ཁན་དང་ནག་ལྷའི་བུ་ཞུ་ཁན་ཡང་དག་རྒྱལ་བ་ཅན་ཟེར་ཏེ་མི་ཕམ་སྐྲ་ཡི་རལ་པ་ཅན་ཟེར་ཁན་དང་ཏེ་ནེ་ཀ་ཏའི་བུ་ནོག་ཅན་ཞུ་ཁན་དང་ཏེ་ནེ་གཅེར་བུ་པ་གཉེན་གྱི་བུ་ཞུས་ཏེ་ད་ཁོང་དང་མཉམ་པོ་ཏེ་ནེ་བདེན་པའི་ང་ཏང་རྒྱ་གར་རི་རྒྱལ་པོ་རེ་རེ་དང་མཉམ་པོ་ཅི་མཛད་ཀྱག་ཟེར་ན་ཏེ་ནེ་ཁོང་ནི་ང་ཏང་ཆོས་ཟེར་ཏེ་ནེ་ང་ཏང་རྫུ་འཕྲུལ་མ་ནེ་ཆེན་མོ་ཞིག་བསྟན་ན་མཛད་ཀྱག། འོ་ད་ཏེ་ནེ་བདེན་པ་ང་ཏང་ཚེས་པ་1 ག་ཏེ་ནེ་ང་ཏང་རྒྱལ་པོ་གསལ་རྒྱལ་གསལ་རྒྱལ་ལི་སྦྱིན་བདག་མཛད་དེ་མཛད་ཀྱག་ཞུ་ནོག། འོ་ད་གཉིས་པའི་ཞག་ག་རྒྱལ་པོ་ཨུ་ཏི་ཡ་ནི་སྦྱིན་བདག་མཛད་ཀྱག། གསུམ་པའི་ཞག་ག་ཏེ་ནེ་རྒྱལ་པོ་ཤུན་ཙི་ད་ཞུ་ཁན་ནི་སྦྱིན་བདག་མཛད་དེ་ཏེ་ནེ་བདེན་པའི་ད་ཚིག་ཚིག་ལ་ཏེ་ནེ་མ་མང་པོ་ཞུ་ཅེས་ཡོད་ཀྱག། ད་ཁོ་ཏེ་ཚང་མ་ང་ཏང་ཨེ་མི་ཞུ་ཅེས་ཟེར་ལ་ཚང་མ་མཁྱེན་མཁྱེན་པ་ནོག། ཏེ་ནེ་ཚེས་པ་4 ག་ཞག་ག་རྒྱལ་པོ་ཏེ་ནེ་ཨིནྡྲ་བྷསྨ། ཏེ་ནེ་ལྔའི་ཞག་ག་རྒྱལ་པོ་ཚངས་བྱིན། ཏེ་ནེ་དྲུག་པའི་ཞག་ག་རྒྱལ་པོ་ད་རྒྱལ་པོ་མ་ནོག། ཏེ་ནེ་ལི་ཙི་བ་རྣམས་ཀྱི་ལི་ཙ་བི་ཞུ་ནོག་པ། ལི་ཙ་བི་རྣམས་ཀྱི་སྦྱིན་བདག་མཛད་ཀྱག། ཏེ་ནེ་ཚེས་བདུན་ནི་ཞག་ག་ཏེ་ནེ་ཤཱཀྱ་པ་བོ་ནི་སྦྱིན་བདག་མཛད་ཀྱག། ཀ་བ་ཏེ་ནེ་ང་ཏང་སྟོན་པ་ཐུབ་པའི་དབང་པོ་འཁྲུངས་སའི་ཏེ་ནེ་ཅིག་ཏེ་ནེ་བརྒྱད་དེ་ཞག་ག་ལྷའི་དབང་པོ་བརྒྱ་བྱིན་ནི་ཏེ་ནེ་སྦྱིན་བདག་མཛད་ཁན་དང་། ཏེ་ནེ་དགུའི་ཞག་ག་རྒྱལ་པོ་ཚངས་བྱིན་ནི་སྦྱིན་བདག་མཛད་ཁན། ཏེ་ནེ་10འི་ཞག་ག་རྒྱལ་པོ་ཆེན་པོ་བཞིའི་སྦྱིན་བདག་མཛད་ཁན། ཏེ་ནེ་ཚེས་14གི་ཞག་ག་ཏེ་ནེ་ཁྱིམ་བདག་མགོན་མེད་ཟས་སྦྱིན་ནི་ཏེ་ནེ་ང་ཏང་སྦྱིན་བདག་མཛད་ཁན་དང་། ཏེ་ནེ་ཚེས་12འི་ཞག་ག་ཏེ་ནེ་ཁྱིམ་བདག་ཅི་ཏ་སྦྱིན་ཞུ་ཁན་པའི་སྦྱིན་བདག་མཛད་ཀྱག། ཏེ་ནེ་ཚེས་ང་ཏང་13འི་ཞག་ག་རྒྱལ་པོ་ཤུན་ཙི་ད་ལ་ཞུ་ཁན་པའི་མཛད་ཀྱག། ཏེ་ནེ་ཚེས་14འི་ཞག་ག་ཏེ་ནེ་རྒྱལ་པོ་འོ་དག་ས་ང་ཏང་ཨུ་ཌི་ཡན་ཞུ་ནོག་པ། ཨུ་ཌི་ཡན་ནི་ཏེ་ནེ་སྦྱིན་བདག་མཛད་ཁན་དང་། ཏེ་ནེ་ཚེས་15རྒྱལ་པོ་གཟུགས་ཅན་སྙིང་པོའི་ཏེ་ནེ་སྦྱིན་བདག་མཛད་ད་མཛད་དེ་ཏེ་ནེ་སྟོན་པ་དྲུག་པོ་བདེན་པའི་ཏེ་ང་ཏང་ཆོ་འཕྲུལ་གྱི་སྒོ་ནེ་ཅི་མཛད་ཀྱག་ཟེར་ན་ད་ཕམ་ཞུ་བ་མཛད་ཀྱག་པ། ཏེ་ནེ་ཆོ་འཕྲུལ་བསྟན་ན་མཛད་དེ། འོ་ད་ཏེའི་སྟིང་ནེ་ཏེ་ནེ་ང་ཏང་དག་ས་ད་ཆོས་སྐོར་ཏེ་ནེ་ཆོས་སྐོར་དང་པོ་ང་ཏང་མདང་ཞུས་ས་ལ་ལེ། ཏེ་ནེ་ཆོས་སྐོར་གཉིས་པ་བོ་འོ་ད་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན། ཏེ་ནེ་ཆོས་སྐོར་གཉིས་པ་བོ་ཏེ་ནེ་བདེན་པའི་ད་ཏེ་ནེ་དག་ས་སྟོན་པ་རྫོགས་དག་ས་སྐྱོབ་པ་འཇིག་རྟེན་གསུམ་གྱི་མགོན་པོས་གསུངས་པ་ནང་བཞིན་ཏེ་ནེ་སྒྲ་སྐད་དབྱངས་སུ་བརྗོད་ཅིང་བསྟན་པར་བྱ། འཇིག་རྟེན་གསུམ་གྱི་མགོན་པོ་རིན་པོ་ཆེ། ཏེ་ནེ་རྒྱས་འབྲིང་གསུམ་དང་སྡེ་ཚན་དྲུག་ལ་སོགས། སྙོམས་པར་ལེགས་སུ་ཏེ་ནེ་ལེགས་གསུངས་ཆོས་ཀྱི་འཁོར་ལོ་འདི། ཤེས་རབ་ཕ་རོལ་ཕྱིན་པ་ཏེ་ནེ་ང་ཏང་བློ་ལས་འདས། འདི་ལྟར་སེམས་ནི་སེམས་མ་མཆིས་པ་སྟེ། སེམས་ཀྱི་རང་བཞིན་འོད་གསལ་གསུངས་པའི་དོན། ཉོན་མོངས་གསུམ་དང་ཆོས་རྣམས་ཐམས་ཅད་དང་། མ་བྲལ་མི་ལྡན་བསལ་བཞག་མེད་པའི་དོན། སྙིང་པོར་གསུངས་པ་འདི་ཉིད་ཁོ་ན་སྟེ། མོལ་ཏེ་བདེན་པའི་ད་ཏེའོ་ཏེ་ནེ་སྟོན་པ་ཐུགས་རྗེ་ཅན་ནི་ང་ཏང་ཅི་ག་ཨིན་ནོག། དག་ས་ང་ཏང་སྟོན་པ་ཐུགས་རྗེ་ཅན་ནི་ཏེ་ནེ་ད་གསུང་ང་ཏེ་ནེ་འབྲི་གུང་སྐྱོབ་པ་འཇིག་རྟེན་མགོན་པོའི་ད་ཆོས་སྐོར་བར་པ་ཧ་ལ། ཏེ་ནེ་གཉིས་པ་མཚན་ཉིད་མེད་པའི་ཆོས་སྐོར་ཞུ་ཡ་ནོག། ཏེ་ནེ་ཀ་བོའི་ནང་ང་ཏེ་ནེ་ང་ཏང་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ཏེ་ནེ་པྲཛྙཱ་པཱ་ར་མི་ཏཱ་ཞུས་ཏེ་ད་ཏེའོ་ཀ་རུ་གསུང་ང་མཛད་ཀྱག་ཟེར་ན་ཏེ་ནེ་ཏེའོ་དག་ས་ང་ཏང་མཉན་ཡོད་ལ་ཆོ་འཕྲུལ་ཆེན་པོ་བསྟན་ན་མཛད་དེ་ཏེ་ནེ་ལྷ་དང་མི་དད་པ་ཅན་མ་མང་པོ་ཏེ་ཆོ་འཕྲུལ་བསྟན་ཏེ་ཏེ་ཆོ་ཏེ་རུ་ཏེ་ནེ་ཆོ་འཕྲུལ་ལས་ཕམ་ཞུ་བ་མཛད་དེ་སྟིང་ནེ་ཏེ་ནེ་ཏེ་སྟིང་པོ་ནེ་ཏེ་ནེ་ཀུ་ལེ་ཀུ་ལེ་ལྷ་དང་མི་ཏེ་ནེ་ཡུལ་སྣ་ཚོགས་སུ་ཏེ་ནེ་ཆོས་ཀྱི་འཁོར་ལོ་མཐའ་ཡས་པ་ཞིག་བསྐོར་ཏེ་ཏེ་ཀ་ནེ་ཏེ་ནེ་ང་ཏང་དག་ས་བྱ་རྒོད་ཕུང་པོའི་རི་ཟེར་ནོག་ལེ། དྲི་དྲ་ཀུ་ཊ་ཞུས་ཏེ་དྲི་དྲ་ཀུ་ཊ། བྱ་རྒོད་ཕུང་པོའི་རིའི་ཕྱོགས་སུ་ཏེ་ནེ་ཕྱོགས་བཅུའི་ད་ཏེ་ཀ་ཏེ་ནེ་ཕྱོགས་བཅུའི་ཞིང་ནེ་ཕེབས་ཏེ་ཏེ་ནེ་མ་ནེ་གདུལ་བྱ་བྱང་ཆུབ་སེམས་དཔའ་གྲངས་ལས་འདས་པ་ཏེ་ནེ་ཏེ་ན་ཙོགས་ལ་ཉན་ཐོས་གྲངས་ལས་འདས་པ་ཏེ་ནེ་ལྷ་དང་ཀླུ་དང་སོགས་པའི་ཏེ་ནེ་ང་ཏང་གདུལ་བྱ་ཞུ་ནོག་པ། ད་སངས་རྒྱས་སི་འཁོར་ལ་ཏེ་ནེ་གདུལ་བྱ་གྲངས་ལས་འདས་པ་ལ་ཏེ་ནེ་ང་ཏང་ཤེར་ཕྱིན་གྱི་མདོ་སྡེ་རིན་པོ་ཆེ་ཏེ་ནེ་གསུང་ང་མཛད་ཀྱག་ཞུ་ནོག། ད་ཏེའོ་ང་ཏང་ཆོས་སྐོར་གཉིས་པ་ནོག། མ་ནེ་ཏེ་ནེ་ད་མཚན་ཉིད་མེད་པའི་ཆོས་སྐོར་ཞུ་ནོག་ལེ། ཀ་བོ་ཏེ་ནེ་ང་ཏང་པྲཛྙཱ་པཱ་ར་མི་ཏཱ་སུ་ཏྲའོ་གསུང་ང་མཛད་ཀྱག། ཏེ་ན་ནང་བཞིན་ཏེ་ནེ་བཀའ་བར་པ་མཚན་ཉིད་མེད་པའི་ཆོས་སྐོར་གསུངས་ཏེ་ཏེ་ཟུག་ང་ཏང་གསུངས་ཡོད་ཀྱག། ཏེ་ཀ་ནེ་ཏེ་ནེ་ང་ཏང་ཏེ་མེན་པ་ད་ཡུལ་ཧ་ལ་ ཏེ་ནེ་ཡང་གཞན་གུན་ལ་ཏེ་ཏིང་ངེ་འཛིན་རྒྱལ་པོའི་མདོ་དང་ཏེ་ནེ་སངས་རྒྱས་ཕལ་པོ་ཆེ་དང་ཏེ་ནེ་འཕགས་པ་དཀོན་མཆོག་བརྩེགས་པ་ཆེན་པོ་སོགས་སེ་ཏེ་ནེ་བཀའ་བར་པའི་ཏེ་ནེ་ཁུངས་ལ་ཧ་ལ་བཀའ་བར་པའི་ཏེ་ནེ་ཁུངས་ལ་ཡོད་ཁན་ནི་ཏེ་ནེ་མདོ་མ་མང་པོ་ཞིག་གསུངས་ཀྱག། ཏེ་ཀ་ནེ་ཏེ་ནེ་ང་ཏང་ཡངས་པ་ཅན་སོགས་ཏེ་ཡངས་པ་ཅན་ད་ས་ང་ཏང་བེ་ཤ་ལི་ཞུ་ནོག་པ། ཏེ་རུ་ཏེ་ནེ་མདོ་སྡེ་ཏེ་ནེ་དགོངས་འགྲེལ་སོགས་ཏེ་ནེ་བཀའ་ཐ་མའི་ད་བཀའ་ཐ་མ་ཞུ་ན་ཏེ་ནེ་ང་ཏང་ད་ཆོས་སྐོར་གསུམ་པ་ཞུ་ནོག། ཀ་བ་ང་ཏང་ཏེ་ཞུ་ནོག་པ། དག་ས་ང་ཏང་ལེགས་པར་རྣམ་པར་ཕྱེ་བའི་ཆོས་སྐོར་ཞུས་ཏེ་ད་ཏེ་བ་ཏེ་ནེ་བདེན་པའི་དག་ས་ང་ཏང་འཁོར་ལོ་གསུམ་པའང་ཞུ་རུ་བ། ད་འཁོར་ལོ་གསུམ་པ་སྐོར་བ་ཏེ་ནེ་དག་ས་ང་ཏང་ཆོས་ཀྱི་འཁོར་ལོ་གཏན་ལ་ཕབ་པ། ཏེ་ནེ་དབང་གིས་ཞུས་པའི་ནང་ང་ཏེ་ནེ་ཅི་གསུང་ང་མཛད་དེ་ཀྱག་ཟེར་ན་ཏེ་ལས་འཁོར་ལོ་གསུམ་པ་བསྐོར་བར་བྱ་བ་དང་ཏེ་ནེ་དག་པར་ལྟ་བ་བཟློག་པར་བྱ་བའི་ཕྱིར། གདུལ་བྱ་དཔག་མེད་གདུལ་བར་བྱ་བའི་ཕྱིར། ཉི་མའི་དཀྱིལ་འཁོར་ཏེ་ནེ་ཤར་ནུབ་མེད་པ་བཞིན། མྱ་ངན་མི་འདའ་རྟག་ཏུ་བཞུགས་ན་ཡང་། ཏེ་ནེ་གདུལ་བྱ་བསོད་ནམས་ཟད་པའི་སྣང་བ་ལ། ཉི་མ་ནུབ་པར་འགྱུར་བའི་ཇི་བཞིན་དུ། ཤཱཀྱའི་རྒྱལ་པོའི་དགུང་ལོ་80་བཞུགས་ཏེ་ད་ཡིའུ་ཡང་འོ་ཏེ་དག་ས་ང་ཏང་ཆོས་སྐོར་ཐ་མ་གསུངས་ཏེ་ནང་ཏེ་ནེ་ད་ཏེ་སྟེ་ནེ་ཏེ་ནེ་སྐུ་མྱ་ངན་ལས་འདས་པའི་ཏེ་ཚུལ་བསྟན་ན་མཛད་ཆོག་པ། འོ་ད་ཏེའོ་སྐྱོད་པ་སང་འོ་ཏེ་བའི་ཏེ་དང་མཉམ་པོ་ཧ་ལ་ཡང་ཏེ་ནེ་ང་ཏང་ཡངས་པ་ཅན་ཞུས་ཏེ་བེ་ཤ་ལི་དང་གནས་ངེས་མེད་ཞུ་ནོག། ད་ཏེ་ནེ་ང་ཏང་ཕྱོགས་མང་པོ་ཞིག་ག་ཏེ་ནེ་བཀའ་ཐ་མ་ལེགས་པར་རྣམ་པར་ཕྱེ་བའི་ཏེ་ནེ་དེར་གཏོགས་པའི་ཏེ་ནེ་མདོ་རྣམས་མདོ་གུན་ཏེ་ནེ་མདོ་ཞུ་ན་སུ་ཏྲ་གུན་གསུང་ང་མཛད་དེ་ཏེ་ནེ་ཏེ་མིན་པ་ཏེ་ནེ་གསང་སྔགས་ཀྱི་ཆོས་ཀྱི་འཁོར་ལོའི་སྐོར་ཚུལ་བོ། དག་ས་ང་ཏང་ཏེ་ཚང་མའི་ཚུལ་ཏེ་ནེ་བྱ་རྒོད་ཕུང་པོའི་ཏེ་ནེ་ཤེར་ཕྱིན་གྱི་མདོ་གསུངས་པ་དང་ཧ་ལ་དུས་མཉམ་དུ་ཏེ་ནེ་དག་ས་ང་ཏང་དཔལ་ལྡན་འབྲས་སྤུངས་ཞུ་བ་ནོག་ལེ། ཀ་རུ་བ་ང་ཏང་ཅི་ག་ནོག་དཔལ་ལྡན་འབྲས་སྤུངས་ང་ཏེ་ནེ་ང་ཏང་འབྲས་སྤུངས་ངི་མཆོད་རྟེན་ནི་ཀ་ཏེ་ནེ་དཔལ་དུས་ཀྱི་འཁོར་ལོ་ཀཱལ་ཅཀྲ་ཧ་ལ་ལེ། ཀཱལ་ཅཀྲ་སོགས་སེ་ཏེ་ནེ་གསང་སྔགས་བླ་མེད་དེ་ཏེ་ནེ་ཆོས་མ་མང་པོ་ཞིག་གསུང་ང་མཛད་ཀྱག། ཏེ་ན་ནང་བཞིན་ཅིག་ཏེ་ནེ་དག་ས་ང་ཏང་ཐེག་པ་ཆེན་པོ་དང་གསང་སྔགས་རྡོ་རྗེ་ཐེག་པའི་ལུགས་ལ་ཏེ་ནེ་ང་ཏང་རི་རབ་ཀྱི་རྩེ་ཀ་བ་ང་ཏང་33་གྱི་གནས་དགའ་ལྡན་ནི་གནས་གནས་གཙང་མ་ཟེར་ཏེ་པ་ལྷའི་གནས་མང་པོ་དང་ཧ་ལ་ཀ་བ་ང་ཏང་དེབ་ལོག་ཞུ་བ་མེད་ད་ལེ། ཏེ་ནེ་ཀླུའི་གནས་མང་པོ་ང་ཏང་ཏེ་ནེ་ནཱག་ཧ་ལ་ལེ་ནཱག་ལོག་ཟེར་ཁན་དང་ཏེ་ནེ་གནོད་སྦྱིན་གྱི་གནས་ཟེར་ཏེ་ཏེ་ནེ་ཨོ་ཌི་ཡ་ན་ཟེར་ཏེ་ཏེ་ཚོ་མ་མང་པོ་འཛམ་བུ་གླིང་ངི་ཏེ་ནེ་གནས་ཁྱད་པར་ཅན་མ་མང་པོ་ཞིག་ག་ཏེ་ནེ་གསང་སྔགས་ཡང་ནི་རྒྱུད་སྡེ་བཞི་ཏེ་ནེ་ཆོས་མ་མང་པོ་ཞིག་གསུང་ང་མཛད་ཀྱག། བྱ་རྒྱུད་སྤྱོད་རྒྱུད་རྣལ་འབྱོར་རྒྱུད་རྣལ་འབྱོར་བླ་ན་མེད་པའི་རྒྱུད་ཅན། ཏེ་ཀ་ནེ་ཏེ་ནེ་ང་ཏང་ཏེ་ནེ་དག་ས་སྟོན་པ་ཐུབ་པའི་དབང་པོའི་ཏེ་ནེ་མདོ་ཕྱོགས་སི་ཆོས་ཚང་མ་མ་ནེ་ད་དག་ས་ང་ཏང་ཡང་གྲུབ་མཐའ་ཁ་ཅིག་གི་ལྟོས་བྱུང་ནོག། མདོའི་ཕྱོགས་སི་ཆོས་པོ་མ་ནེ་ཏེ་ནེ་སྔགས་སི་ཆོས་མ་གསུངས་ཀྱག་ཞུ་ཁན་ཏེ་ཟུག་མང་པོ་ཞིག་ཞུ་བ་ནོག། ཀ་བ་ང་ཏང་ཐེག་ཆེན་བཀའ་སྒྲུབ་གསང་སྔགས་བཀའ་སྒྲུབ་ཞུ་ཁན་ཐེག་ཆེན་སངས་རྒྱས་སི་བཀའ་ཨིན་མེན་ཟེར་ཁན་མང་པོ་ཞིག་གསུང་ང་མཛད་ཀྱག། ད་ཏེའང་མང་ཆེ་བ་ཏེ་ནེ་ང་ཏང་ཉན་ཐོས་ཐེག་པའི་ཡང་ནེ་ཏེ་ཟུག་གསུང་ཁན་མ་མང་པོ་ཡོད་ཀྱག། ཏེ་བདེན་པ་ཏེ་ཚང་མ་ཏེ་ནེ་ཁོང་ལ་ཏེ་ནེ་ང་ཏང་འོ་ཏེ་དག་ས་ང་ཏང་ཐེག་པ་དམན་པ་དང་ཐེག་པ་ཆེན་པོ་དང་གསང་སྔགས་རྡོ་རྗེ་ཐེག་པ་ཚང་མ་ཏེ་ནེ་ང་ཏང་དག་ས་ང་ཏང་གདུལ་བྱའི་དབང་པོ་ཧ་ལ་དབང་པོ་ཞུ་ན་པ་བསམ་པ་དང་དབང་པོ་ཏེ་ནེ་དབང་པོ་མ་ནེ་ཏེ་ནེ་ཆུང་ངུན་གུན་ལ་ཏེ་ནེ་ཆུང་ངུན་ནི་ཆོས། དབང་པོ་འབྲིང་ང་དབང་པོ་འབྲིང་ངི་ཆོས། དབང་པོ་པ་ད་རབ་རྣོན་པོ་གུན་ལ་ཏེ་ནེ་དབང་པོ་རབ་རྣོན་ནི་ཆོས་གསུང་ང་མཛད་ཀྱག་གསུང་ང་ནོག། ཨིན་ན་ཡང་ཏེ་ནེ་མང་པོ་ཞིག་གིས་ཏེ་ནེ་ཐེག་པ་ཆེན་པོ་སངས་རྒྱས་སི་མ་གསུང་ཀྱག་ཞུ་ཁན་མ་མང་པོ་ཡོད་ཀྱག། ད་ཏེ་ཚང་མ་བདེན་པའི་ཏེ་ནེ་ཁོང་རང་ངི་ཏེ་ནེ་ཏེ་བ་ཉམས་ལེན་མེད་ཁན་བེ་བཞག་སྟེ་ཏེ་ཟུག་ག་གསུང་ང་མཛད་དོ་མ་ཚོགས། སངས་རྒྱས་བཅོམ་ལྡན་འདས་ཀྱིས་ཏེ་ནེ་ཐེག་པ་ང་ཏང་ཆུང་ངུན་ཐུན་མོང་བ། འོ་ད་ཐེག་པ་ཆེན་པོ་དང་གསང་སྔགས་རྡོ་རྗེ་ཐེག་པ་ཏེ་ནེ་ཐུན་མོང་བ་མེན་ཀྱག་ཅེས་ཞུ་ན་ཏེ་ནེ་ང་ཏང་དག་ས་དབང་པོ་འབྲིང་ན་མ་དབང་པོ་ཏེ་ནེ་དག་ས་ང་ཏང་རྟུལ་པོ་ཞུ་ཆོག་པ། དབང་རྟུལ་དང་དབང་རྣོན་ཟེར་ཏེ་དབང་པོ་རྟུལ་པོ་ཚང་མ་ལ་ཏེ་ནེ་གསང་སྔགས་རྡོ་རྗེ་ཐེག་པའི་ཏེ་ནེ་སྣོད་དུ་མ་གྱུར་ར་ཡོད་ཀྱག། ཏེ་ནེ་ཏེ་མ་ཚད་པའི་ཏེ་ནེ་ང་ཏང་དག་ས་ཐེག་པ་ཆེན་པོའི་སྣོད་དང་མ་གྱུར་ར་ཡོད་པ་སང་ཏེ་བེ་བཞག་སྟེ། ཏེ་ནེ་ཁོང་ནི་སངས་རྒྱས་སི་མ་གསུངས་ཀྱག་ཞུ་ཁན་ནི་ཏེ་ཟུག་མ་མང་པོ་ཞིག་གསུང་ང་ནོག། ཨིན་ནའང་ཏེ་བོ་སངས་རྒྱས་བཅོམ་ལྡན་འདས་སི་བདེན་པའི་ཏེ་ནེ་ཆོས་སྐོར་ཚང་ཀ་གསུང་ང་མཛད་ཀྱག། ཏེ་ནེ་ཉན་ཐོས་ཀྱི་ཆོས་ཏེ་ནེ་ཆོས་སྐོར་དང་པོ་གཉིས་པ་གསུམ་པ་ཚང་ཀ་གསུང་ང་མཛད་ཀྱག། ཏེ་ནེ་སྟོན་པ་ཡི་ཏེ་ནེ་ང་ཏང་དག་ས་33་མ་དབྱར་གནས་མཛད་དེ་ཏེ་ནེ་ཆོས་བཟང་ལྷ་ཡི་འདུན་ས་ཟེར་ཏེ་ཏེ་ནེ་དབུའི་གཙུག་ཏོར་ནེ་ཏེ་ནེ་དག་ས་ང་ཏང་སྔགས་སི་ལུགས་ལ་ཅོ་ན་ཏེ་ནེ་འཕགས་མ་གདུགས་དཀར་མོ། ང་ཏང་དག་ས་སི་ཏ་པ་ཏ་རེ་ཞུ་བ་མེད་ད་ལེ། གདུགས་དཀར་ལ་སི་ཏ་པ་ཏ་རེ། ཏེ་ནེ་འོ་ཏེ་གདུགས་དཀར་གཞན་གྱིས་མི་ཐུབ་པ་མཆོག་ཏུ་གྲུབ་པའི་གཟུངས་ཟེར་གྱི་ནང་ཏེ་ནེ་ཏེའོ་གསུང་ང་མཛད་ཀྱག་ཞུ་ནོག། ཏེ་ནེ་བཟུང་སྟེ་ཏེ་ནེ་ང་ཏང་བྱ་རྒྱུད་ཞུ་ཁན་བོ། བྱ་བའི་རྒྱུད་ཧ་ལ་བྱ་རྒྱུད་ཞུ་ཁན་བོ་ཏེ་ནེ་དེ་བཞིན་གཤེགས་པ་ཏེ་ནེ་རིགས་དེ་བཞིན་གཤེགས་པའི་རིགས་ཏེ་ནེ་འཕགས་མ་ཏེ་ནེ་གདུགས་དཀར་ཅན་ཞུས་ཏེ་ཏེ་ཟུག་ག་ཏེ་ནེ་གདུགས་དཀར་པོ་དག་ས་ང་ཏང་གདུགས་དཀར་ཞུ་བ་མེད་ད། འོ་ཏེ་གདུགས་དཀར་རི་དབང་དང་ཏེ་ནེ་གདམས་ངག་དག་ས་ཚུགས་པ་ང་ཏང་རྒྱུན་མ་ཆད་ད་ཚང་མས་ཉམས་ལེན་མཛད་དེ་སྡོད་ཀྱག། ཏེ་སྟིང་ནེ་ཡང་བཅོམ་ལྡན་འདས་རི་བོ་པོ་ཏ་ལར་ཕེབས་ཏེ་ཏེ་ནེ་ཐུགས་རྗེ་ཆེན་པོ་སེང་གེའི་སྒྲའི་གཟུངས་དང་ཏེ་ནེ་གཞན་ཡང་ཏེ་ནེ་ཐུགས་རྗེ་ཆེན་པོ་དོན་ཡོད་ཞགས་པའི་གཟུངས་དང་ཏེ་ནེ་ཐུགས་རྗེ་ཆེན་པོ་ཕྱག་སྟོང་སྤྱན་སྟོང་གི་གཟུངས་སོགས་ཏེ་ནེ་བྱ་བའི་རྒྱུད་ཧ་ལ། ཏེ་ནེ་བྱ་བའི་རྒྱུད་དེ་ཏེ་ནེ་པ་མང་པོ་ཞིག་གསུང་ང་མཛད་ཀྱག། ཏེ་ནེ་བྱ་རྒྱུད་ཏེ་བོ་ང་ཏང་བྱ་རྒྱུད་པདྨའི་རིགས་ཀྱི་དབང་དང་གདམས་ངག་ཞུ་ནོག། ད་ཅི་ཞུ་ན་ཀ་ཏོ་ཏེ་ནེ་འཕགས་པ་སྤྱན་རས་གཟིགས་ཏེ་ནེ་ང་ཏང་པདྨ་ཧ་ལ་ལེ་པདྨའི་རིགས་ཞུས་ཏེ་ཏེ་ཡིན་ཀྱག་ཧ་ལ། ད་ལྟའི་བར་དུ་ང་ཏང་རྒྱུན་མ་ཆད་ད་ཕྱག་ལེན་ཉམས་ལེན་མཛད་དེ་འདུག་ཀྱག། ཡང་ཏེ་ནེ་སྟོན་པ་ཏེ་ནེ་རྒྱལ་པོ་མ་སྐྱེས་དགྲ་ཡི་ཏེ་ནེ་པ་ད་སྡིག་སྒྲིབ་སྦྱང་ཅེས་སི་ཕི་ཡ་ཏེ་ནེ་ང་ཏང་བྱ་རྒྱུད་རྡོ་རྗེའི་རིགས་ཞུ་ནོག་ད་ལེ། རྡོ་རྗེའི་རིགས་ཏེ་ཅི་ནོག་ཟེར་ན་ཏེ་བོ་རྡོ་རྗེའི་རིགས་རྣམ་འཇོམས་ཞུ་ནོག་ད་ལེ། རྡོ་རྗེ་རྣམ་འཇོམས་ཀྱི་རྒྱུད་གསུངས་ཏེ་ཏེ་ནེ་ཏེ་གདམས་ངག་ཀྱང་ཏེ་ནེ་མ་ནེ་རྒྱུན་ཆད་མེད་པ་དག་ས་ཚུགས་པ་ང་ཏང་ཕྱག་ལེན་ཉམས་ལེན་ན་ཡོད་ཀྱག། ཡང་ཏེ་མེད་པ་ཏེ་ནེ་ང་ཏང་དམ་ཚིག་གསུམ་བཀོད་སོགས་ཞུ་ཁན་ནི་ཏེ་ནེ་རྒྱུད་མ་མང་པོ་ཞིག་གསུང་ང་མཛད་དེ་ཏེ་ནེ་ང་ཏང་ཡོངས་གྲགས་ལ་མ་ནེ་དག་ས་ང་ཏང་པ་ད་སྒྲོབ་སྒྲོབ་ཙོགས་པོ་ཏེ་ནེ་སྤྱོད་རྒྱུད་ཏེ་ནེ་ང་ཏང་རྣམ་སྣང་མངོན་བྱང་ཟེར་ཏེ་ཧ་ལ་རྣམ་སྣང་མངོན་བྱང་དང་ཏེ་ནེ་ལག་ན་རྡོ་རྗེ་དབང་བསྐུར་བའི་རྒྱུད་ཞུས་ཏེ་ཏེ་ཟུག་གསུང་ང་མཛད་དེ་ནོག། ཏེ་ནེ་རྣལ་འབྱོར་གྱི་རྒྱུད་ཏེ་ནེ་རྡོ་རྗེ་དབྱིངས་ཀྱི་དཀྱིལ་འཁོར་ཞུས་ཏེ་ད་དག་ས་ང་ཏང་རྡོ་རྗེ་དབྱིངས་ཀྱི་དཀྱིལ་འཁོར་ཞུ་ཁན་པོ་ཚང་མ་ཏེ་ནེ་ང་ཏང་ད་རྣམ་སྣང་ངི་ནོག་ཧ་ལ་ལེ། རྡོ་རྗེ་དབྱིངས་ཀྱི་དཀྱིལ་འཁོར། ཏེ་ཡང་ནེ་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་ཏེ་དང་ཏེ་ནེ་མངོན་པར་བྱང་ཆུབ་པའི་དུས་སུ་ཏེ་ནེ་ང་ཏང་དག་ས་ཏེ་ཞུ་ནོག་ད་སངས་རྒྱས་ཤཱཀྱ་ཐུབ་པ་ཏེ་ནེ་པ་མངོན་པར་རྫོགས་པ་སངས་རྒྱས་པའི་དུས་སུ་ཏེ་ནེ་འོག་མིན་ལ་གསུང་ང་མཛད་ཀྱག་ཞུ་ནོག། འོག་མིན་ལྷ་ཡི་གནས་སུ་གསུང་ང་མཛད་ཀྱག་ཟེར་འདུག་པ། ཏེ་ནེ་ 33 མ་དབྱར་གནས་མཛད་པའི་ཚེ་ཏེ་ནེ་ལྷ་ཡི་བུ་ནོར་བུ་དྲི་མ་མེད་པ་ཞུ་ཁན་བོ་ཁོང་ཤི་སྟེ་གྲོངས་ཏེ་ཏེ་ནེ་དམྱལ་བ་སྐྱེས་པ་དང་ཏེ་ནེ་བརྒྱ་བྱིན་ནི་ཏེའོ་ལྷ་ཡི་དབང་པོ་བརྒྱ་བྱིན་ནི་གཟིགས་ཏེ་བཅོམ་ལྡན་འདས་ལ་ཞུས་ཀྱག་པ། བདེན་པ་ཏེ་ནེ་དག་ས་ང་ཏང་ལྷའི་བུ་དྲི་མ་མེད་ཞུ་ཁན་བོ་ཏེ་ནེ་ངན་སོང་ཁོང་ངན་སོང་ང་ད་ཅི་ཟེར་ན་ཡིན་ན་ཡང་མ་ང་ཏང་ཅི་ག་ཆེན་མོ་ཞིག་ཡོད་ཀྱག། རྟོགས་བརྗོད་ཆེན་མོ་ཞིག་ཁོང་ནི་ཡབ་ཅི་ག་ཅོས་ཀྱག་ཞུ་ནོག། ད་གྲོངས་ཅུག་ཀྱག། ཏེ་བས་ཏེ་ནེ་ཡབ་བི་ལན་ལ་ཏེ་ནེ་ངན་སོང་ང་སྐྱེས་པ་ཏེ་ནེ་པ་དམྱལ་བ་མནར་མེད་ཏེ་ན་སྐྱེས་པ་ཏེ་ནེ་ཅོ་དག་ས་ང་ཏང་བརྒྱ་བྱིན་ནི་ཏེ་ནེ་བཅོམ་ལྡན་འདས་ལ་ཞུས་པ་སང་ཁོང་ཏེ་ནེ་ད་པ་དམྱལ་བ་མནར་མེད་ཏེ་ན་སྐྱེས་ཏེ་འདུག། ལྷའི་བུ་དྲི་མ་མེད་ཏེ་ནེ་ཁོང་ངི་ཕི་ཡ་ཏེ་ནེ་པ་བཤགས་པའི་ཏེ་ནེ་ཅི་ག་ཅིག་གསུང་ང་མཛད་ཟེར་པ། ཏེ་ནེ་བཅོམ་ལྡན་འདས་སི་ངན་སོང་ཡོངས་སུ་སྦྱོང་བའི་རྒྱུད་ཞུས་ཏེ་དག་ས་ང་ཏང་ད་དགོན་པ་ཚང་མའི་ནང་ཀུན་རིག་ཧ་ལ་ལེ་ག་སརྦ་བི་དྷི་ཞུས་ཏེ་ཏེ་ནེ་ཀུན་རིག་ནང་པར་ནང་མཛད་དེ་ཏེ་ནེ་ང་ཏང་དཀྱིལ་འཁོར་བཞེངས་ང་མཛད་དེ་ཏེ་ནེ་ཏེ་ཀ་ནེ་ང་ཏང་འོ་ཏེ་བ་ཏེ་ནེ་ངན་སོང་སྦྱོང་རྒྱུད་ཀྱི་ཞུས་ཏེ་ཏེ་ནེ་བརྒྱ་བྱིན་ནི་ཏེ་ནེ་ཏེ་གདམས་ངག་གི་བརྒྱ་བྱིན་ནི་ཞུས་པ་ཏེ་ནེ་ཏེ་བ་ཏེ་ནེ་སྟོན་པ་ཐུགས་རྗེ་ཅན་ནི་འོ་ཏེ་ད་ངན་སོང་སྦྱོང་བའི་རྒྱུད་གསུངས་ཏེ་ཏེ་ནེ་བརྒྱ་བྱིན་ནི་ཏེ་འོ་ཏེ་གདམས་ངག་པོ་དག་ས་སྟོན་པ་ཐུགས་རྗེ་ཅན་ནི་གསུང་ང་མཛད་དེ་ཏེ་བའི་ཆོ་ག་བྱས་ཏེ་ཏེ་ནེ་ལྷའི་བུ་དག་ས་ང་ཏང་དྲི་མ་མེད་པའོ་ཏེ་ནེ་དམྱལ་བའི་ནང་ནེ་ཐར་ཏེ་ཏེ་ནེ་ལྷའི་ཡང་ལྷ་གནས་སུ་ཡང་སྐྱེས་པའི་འོ་ཏེ་བོ་ཏེ་ནེ་བཀའ་དྲིན་དང་ཏེ་ནེ་དད་གུས་ཆེན་པོ་དག་ས་ང་ཏང་ཅི་ག་མཛད་དེ་ཡོད་དེ་ནོག། ཀ་བ་ང་ཏང་ཀུན་རིག་ནང་པར་ནང་མཛད་ཀྱི་ཆོ་ག་འོ་ཏེ་བོ་ངན་སོང་སྦྱོང་བའི་རྒྱུད་ཞུ་བ་ནོག། སརྦ་བི་དྷི་ཧ་ལ་ལེ། ཏེ་ནེ་འོ་ཏེ་ཟ་ནེ་ཏེ་ནེ་བདེན་པ་ཏེ་གསུང་ང་མཛད་ཀྱག། ཨེ་མ་སངས་རྒྱས་རྣམས་ཀྱི་ནི། སྔགས་ཀྱི་བྱིན་རླབས་ཡ་མཚན་ཆེ་མོལ་ཏེ། གང་ཕྱིར་མཚམས་མེད་ལྟུང་བ་ཡི། སེམས་ཅན་ལྷ་གནས་མྱུར་དུ་སྐྱེ་མོལ་ལ་ཅིག་ནང་བདེན་པའི་པ་སངས་རྒྱས་སི་གསུང་པོ་སངས་རྒྱས་སི་གདམས་ངག་པོ་ནི་ཨི་ཟུག་ངོ་མཚར་ཆེན་མོ་ཞིག་འདུག། ཏེ་སྔགས་ཀྱི་བྱིན་རླབས་པས་ཏེ་ནེ་རྡོ་རྗེ་དམྱལ་བའི་ནང་སྐྱེས་ཏེ་ཡོད་ནའང་གང་ཞིག་ཏེ་ནེ་མཚམས་མེད་པའི་ཏེ་ནེ་པ་ད་ལྟ་མཚམས་མེད་ཞུ་ཁན་བོ་ཏེ་ན་ནོག། ང་ཏང་ལས་བདེན་པའི་རྡོ་རྗེ་དམྱལ་བ་ཞུ་ནོག། དམྱལ་བ་མནར་མེད་ལ་ཟེར་ནོག། འོ་ཏེ་དམྱལ་བ་མནར་མེད་ཏེ་ན་སྐྱེས་ཏེ་ཡོད་ན་ཡང་སེམས་ཅན་ཏེ་ནེ་ལྷའི་གནས་སུ་ཡང་ཏེ་ཀ་ནེ་སྐྱེ་ཏེ་ནེ་སྐྱེ་སྔགས་ཀྱི་མཐུ་དང་ནུས་པ་བས་ཏེ་ཟུག་སྐྱེ་རུག་མོལ་ཏེ་ཏེ་ཟུག་བྱིན་རླབས་ཆེན་པོ་ཡིན་ཀྱག། འོ་ཏེ་བའི་ཆེད་དུ་བརྗོད་པ་ཏེ་ནེ་ང་ཏང་རྣལ་འབྱོར་བླ་ན་མེད་པའི་རྒྱུད་ཏེ་ནེ་སྟོན་པས་གསུང་ང་མཛད་ཀྱག། ཏེ་ནེ་བཅོམ་ལྡན་འདས་སི་དག་ས་ང་ཏང་ནག་པ་ནག་པ་ཞུ་ན་དག་ས་ང་ཏང་ཟླ་བ་གསུམ་པ་ཞུ་ཏེ་ཡོད་ཁན་ཡང་འོ་ལེ་ཉ་ལ་ཏེ་ནེ་དཔལ་ལྡན་འབྲས་སྤུངས་ངི་མཆོད་རྟེན་ཆེན་པོ་ཨ་ལ་ཏེ་ནེ་ཤམྦྷ་ལའི་རྒྱལ་པོ་ཟླ་བ་བཟང་པོའི་གསོལ་བ་བཏབ་ཁན་ནང་བཞིན་ཅིག་ཏེ་ནེ་འཁོར་བྱེ་བ་མ་མང་པོ་ཞིག་ག་ཏེ་ནེ་ཁོ་ཅི་གསུང་ང་མཛད་ཀྱག་ཟེར་ན་རྒྱུད་གསུང་ང་མཛད་ཀྱག་ཧ་ལ། རྒྱུད་གསུངས་ཏེ་ཏེ་ནེ་ཏེ་བའི་ཀ་ནེ་ཏེ་ནེ་ང་ཏང་དག་ས་དུས་འཁོར་གྱི་རྒྱུད་དང་ཏེ་ནེ་གསང་བ་འདུས་པའི་རྒྱུད་དང་ཏེ་ནེ་མ་ནེ་ད་བཅོམ་ལྡན་འདས་ད་མ་ནེ་འོ་ཟོ་མ་མང་པོ་ཞིག་གསུང་ང་མཛད་ཀྱག། ད་ཞུ་ཅེས་སི་དོན་དག་པོ་བདེན་པའི་ཏེ་ནེ་སྟོན་པ་ཐུགས་རྗེ་ཅན་ནི་ཏེ་ནེ་དག་ས་ང་ཏང་བཀའ་བར་པ་ཏེ་ནེ་ང་ཏང་མཚན་ཉིད་མེད་པའི་ཆོས་སྐོར་དང་ཏེ་ནེ་ཏེ་ཚང་མ་གསུང་ང་མཛད་དེ་སྟིང་ནེ་ཏེ་ནེ་བདེན་པའི་ད་མཇུག་མ་བའི་ཀ་ཏེ་ནེ་ང་ཏང་ཏེ་ཚང་མ་ད་ང་ཏང་རང་ཨིན་ན་ཟུག་ག་པ་ཅི་ག་མཛད་དེ་མ་ནེ་ སློབ་སྦྱོང་མཛད་དེ་མ་ནེ་ཏེ་ཚང་མ་ང་ཏང་མཁྱེན་ཅེས་པོ་མ་དཀགས་པོ་ཞིག་ཨིན་ཀྱག། སྐྱོད་པ་སང་འོ་འི་བོ་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་ཏེ་ནེ་སངས་རྒྱས་བཅོམ་ལྡན་འདས་ཀྱི་ཏེ་ནེ་བཀའ་བར་པ་མཚན་ཉིད་མེད་པའི་ཆོས་སྐོར་དང་ཏེ་ནེ་ལྟོས་ཞུ་བ་མེད་པ་ཏེ་ནེ་ལེགས་པར་ཏེ་ནེ་རྣམ་པར་ཕྱེ་བའི་ཆོས་སྐོར་པོ་ཚང་ཀ་ཏེ་ནེ་ཏེ་ཟུག་ག་ང་ཏང་གསུང་ང་མཛད་དེ་ནོག། གསུང་ང་མཛད་དེ་ནོག། སྐྱོད་པ་སང་འོ་ད་འི་གུན་ཏེ་ནེ་ང་ཏང་སྟོན་པ་ཐུགས་རྗེ་ཅན་ནི་ཏེ་ནེ་ཆོས་སྐོར་དང་པོ་དང་ཆོས་སྐོར་གཉིས་པ་ཆོས་སྐོར་གསུམ་པ་ཞུས་ཏེ་ཏེ་ནེ་བདེན་པའི་ཏེ་ཚང་མ་སྟོན་པ་ཐུགས་རྗེ་ཅན་ནི་གསུང་ང་མཛད་ཀྱག་ཞུ་བ་ནོག། སྐྱོད་པ་སང་འོ་ད་བདེན་པའི་ཏེ་ཡང་ནང་ཏེ་ནེ་ང་ཏང་དག་ས་ལྟོས་གསུང་ང་མཛད་ད་མི་ར་ཆོས་སྐོར་དང་པོའི་ནང་ང་ཏེ་ནེ་ང་ཏང་ཝཱ་ར་ཎ་སི་ཆོས་ཀྱི་འཁོར་ལོ་སྐོར་ཏེ་ཏེ་ནེ་སྡུག་བསྔལ་འཕགས་པའི་བདེན་པ་དང་ཀུན་འབྱུང་འཕགས་པའི་བདེན་པ་འགོག་པ་འཕགས་པའི་བདེན་པ་ལམ་འཕགས་པའི་བདེན་པ་ཏེ་བདེན་པ་བཞིའོ། དང་པོ་ཧ་ལ། ད་ཏེའོ་ང་ཏང་དག་ས་ཅི་གེ་ན་ཁྱོང་ང་མཛད་ན་བཀའ་བར་པ་མཚན་ཉིད་མེད་པའི་ཆོས་སྐོར་རི་ན་ཁྱོང་ང་མཛད་ན་ཏེ་ནེ་དང་པོ་ནེ་ཏེ་ནེ་གདོད་མ་ནེ་མ་སྐྱེས་མོལ་ཏེ་བར་དུ་ཡང་མི་གནས་པ་མོལ་ཏེ་ཏེ་ནེ་དང་པོར་སྐྱེ་ས་མེད་བར་དུ་སྐྱེ་རྒྱུ་མེད་མོལ་ཏེ། ཏེ་ནེ་ཐ་མར་སྐྱེ་བའི་ཚུལ་མེད་པ་ཏེ་ནེ་འགག་པ་ཡང་མེད་དོ་མོལ་ཏེ་ཏེ་ཟུག་ག་གསུང་ང་མཛད་ཀྱི་ཡོད། ཏེ་ནེ་ཏེ་ན་ཙོགས་ལ་ཏེ་ནེ་ཡོད་མེད་ཞུ་ཁན་དང་ཏེ་ནེ་འགྲོ་འོང་ཟེར་ཁན་ཚང་མ་ཏེ་ནེ་དོན་གཅིག་པ་ཨིན་ཞུ་ཁན་དང་ཏེ་ནེ་དོན་ཐ་དད་ལ་སོགས་པ་ཏེ་ནེ་ང་ཏང་དོན་གཅིག་དང་མང་པོ་ཟེར་ཅེས་གཅིག་དང་གཉིས་པེ་ཅེས་པོ་འོ་ཅི་ཕི་ཡ་ཡོང་ཟེར་ན་གཟུང་འཛིན་གཉིས་ཀྱི་ཡོང་ཟེར་ནོག་ཟེར་གཟུང་བ་ཧ་ལ། ད་གཟུང་འཛིན་ཟེར་ཅེས་སི་སྟོང་པ་ང་ཏང་གཟུང་བ་ཡུལ་ཧ་ལ་ལེ། གཟུང་བ་ཡུལ་ང་ཏང་ཡུལ་དང་ཡུལ་ཅན་ཟེར་ནོག། གཟུང་བ་ཡུལ་ཏེ་ནེ་འཛིན་པ་ཡུལ་ཅན་ཟེར་ཏེ་ང་ཏང་ཕི་ལོག་གི་ཅ་ལག་ཅིག་རང་གི་སེམས་གཉིས་ཀ་ཧ་ལ་ལེ། ཕི་ལོག་གི་ཅ་ལག་པོ་ང་ཏང་ཅི་ཀྱག་ཟེར་ན་ཏེ་ཕི་ལོག་གི་ཅ་ལག་པོ་ང་ཏང་བེམ་པོ་ཟེར་ནོག་ཧ་ལ། ཁོ་སེམས་མེད་ཁན་ནོག། འཛིན་པའོ་སེམས་ཨིན་ནོག། ཏེ་ཁེ་ཏོག་ག་ཏེ་ནེ་གཟུང་འཛིན་གཉིས་ཀ་ཏེ་ནེ་འཕྲོས་པ་ཐམས་ཅད་དང་བྲལ་བ་ཏེ་ནེ་ཞི་ཞིང་ཧ་ལ་ལེ། ཉེ་བར་ཞི་བ་ཟེར་ཏེ་ཏེ་ཡང་ནི་ཞི་བ་ཉེ་བར་ཞི་བ་ཟེར་ན་མང་སྟེ་ཡང་ཏེ་ནེ་མ་ནེ་རབ་ཏུ་ཞི་བ་ཟེར་ཡ་ཙོགས་ལ་ཧ་ལ། ཏེ་ཚང་མ་ཏེ་ནེ་ང་ཏང་ཐུགས་རྒྱུད་ལ་ཧ་གོ་དགོས་ཤིག་ཡག། ཏེ་ལ་ཞི་ཞིང་ཞེས་པ་ཧ་ལ་ལེ། ཞི་ཞུ་ཅེས་དོན་དག་པོ་ང་ཏང་མེད་ཁན་ཆ་ཅེས་ཞི་བ་ཆ་ཅེས་ཧ་ལ་ལེ། མེད་ཁན་ཆ་ཅེས་ལོ་ལོ་ཆ་ཅེས་སི་དོན་དག་ཨིན་ཀྱག་པ་ལ། ཞི་ཞུ་ཅེས་པོ་ང་ཏང་སེམས་ཞི་དཔེར་ན་ང་ཏང་སེམས་ཞི་ན་ལུས་ཞི་མོལ་ལ་མི་རུ་བ། སེམས་པོ་པ་ལོ་ལོ་སྡོད་ན་ཏེ་ནེ་ལུས་པོ་རང་བཞིན་ནི་ང་ཏང་ལོ་ལོ་སྡོད་ནོག། ཏེ་བོ་ང་ཏང་མ་ནེ་ཞུ་དགོས་མེད་དེ་ནོག། སེམས་མ་ཞི་ན་ཏེ་ནེ་ང་ཏང་ལུས་པོ་ཞི་ཡོད། ཏེ་ནེ་སེམས་པའི་ང་ཏང་རང་ལག་པ་རྐང་པ་མིག་ཏེ་ཚང་མ་ལ་ང་ཏང་ཅི་ཅོད་ཀྱག་ཟེར་ན་ཏེ་བོ་དབང་བཀོལ་ལེད་ཀྱག། དབང་བཀོལ་ལ་ཅིག་ན་ཏེ་ནེ་ང་ཏང་བདེན་པའི་ཕི་ལོག་གི་ཏེ་ནེ་མི་སུ་ཐུག་ཁན་ཅིག་ཨིན་འགྲོ་སེམས་ཅན་ཅི་ཞིག་ཡོད་འགྲོ་ཏེ་ནེ་ཏེ་བོ་ཉེ་བར་འཚེ་བ་ཆེད་ཀྱག་ཧ་ལ་ལེ། སྐྱོད་པ་ཏེ་བོ་བཞག་སྟེ་ཏེ་ནེ་ང་ཏང་ཏེ་ནེ་ཞི་ཞིང་ཟེར་ཁན་པོ་ཏེ་ནེ་ཡུལ་ཅན་ཟེར་ནོག་ཧ་ལ་ལེ། ཡུལ་ཅན་ཞི་བ་ཏེ་ནེ་ཞི་བ་ཞེས་བྱའོ་ཟེར་ཏེ། ཏེ་ན་ཙོགས་ལ་ང་ཏང་མིག་ཨིན་ནོག་པ་ལེ། མིག་ཏུ་འཛིན་པ། མིག་གི་ཅི་ཏོང་ཞིག་ང་ཏང་མཐོང་ཆོག་པ། མིག་པོ་འཛིན་ན་ཅིག་སེམས་མི་ཁེ་ཏོག་ག་ཅི་ཏོང་ཞིག་འདུག་བསམ་ཁན་པོ་སེམས་མི་ཁེ་ཏོག་ག་ང་ཏང་ན་ཆོག་པ། སོང་བ་ཕི་ལོག་གི་ཅ་ལག་པོ་ད་ང་ཏང་སེམས་པོ་ཞི་སྟེ་ཡོད་ན་མིག་ནེ་མཐོང་སྟེ་ཡོད་ན་ཡང་ཁོ་སེམས་མི་ཁེ་ཏོག་ག་ཡོད་པ་སང་བདེན་པ་སེམས་པོ་མིག་ནེ་ཅི་ང་ཏང་བཙོག་པོ་ཞིག་མཐོང་བ་འགྲོ་ངན་པ་ཞིག་མཐོང་བ་འགྲོ་ཡ་བཟང་པོ་ཞིག་མཐོང་བ་འགྲོ་ཏེ་ཚང་མ་འོ་ད་ཅི་ཨིན་ཀྱག་ཟེར་ན། ཏེ་ནེ་དང་པོ་ནེ་སེམས་ཞི་སྟེ་ཡོད་ཁན་བོའི་བཞག་སྟེ་མིག་པོའང་ཁོ་རང་འཛིན་མིག་གི་འཛིན་ཅེས་པའང་ཏེ་ནེ་ཏེ་བོའི་བཞག་སྟེ་སེམས་པོ་ཅི་ཆེད་ཀྱག་ཟེར་ན་སེམས་པོའི་ཏེ་ནེ་ཁོ་ཞི་བ་ཨིན་ཁན་བོའི་བཞག་སྟེ་ཏེ་ན་ཙོགས་ལ་ང་ཏང་སྣ་ཁུང་ཨིན་ནོག་སྣ་ཨིན་ནོག་ལྕེ་ཨིན་ནོག་ལུས་ཨིན་ནོག་ཡིད་ཚང་ཀ་ཧ་ལ་ཡིད་དུ་འོ་ཏེ་ཚང་ཀ་ལུས་ཚང་ཀ་ཏེ་ནེ་ང་ཏང་ཡིད་དེ་ན་ང་ཏེ་ནེ་འཛིན་པའི་ཡིད་དེ་ན་འཛིན་ཏེ་ཏེ་ཞི་བ་གྱུར་ཏེ་ན་ཏེ་ཏེ་ནེ་ཞི་བ་ཨིན་ནོག། ཏེ་བོ་ཏེ་ནེ་ཏེ་ན་ཙོགས་ལ་ཉེ་བར་ཞི་བ་ཟེར་ཅེས་དོན་དག་པོ་བདེན་པའི་ད་ཉེ་བར་ཟེར་ཅེས་དོན་དག་པོ་ང་ཏང་ཏེ་ནེ་རྒྱལ་ལ་ཅོས་ཏེ་པ་ང་ཏང་ཞི་བ་གྱུར་ཅེས་ལ་ཞུས་ཏེ་ནོག་ཧ་ལ། ཏེ་ནེ་དཔེར་ན་ག་ཏོ་མིག་གི་ཡུལ་ང་ཏང་མིག་གི་ཡུལ་པོ་གཟུགས་ཤིག་མཐོང་ཆོག་པ་ལ་འོང་ཆོག་པའི་མིག་གི་མིག་པའི་གཟུགས་ཤིག་མཐོང་བ་ན་ང་ཏང་སེམས་པོ་ཞི་སྟེ་ཡོད་ན་ཏེ་མིག་པའི་ཏེ་ནེ་བདེན་པའི་ད་ཏེ་གཟུགས་པའང་ཏེ་ནེ་སེམས་པོ་ཞི་བ་གྱུར་ཏེ་ཡོད་པ་ན་གཟུགས་པའང་ཞི་བ་གྱུར་ཁན་ཙོགས་སོང་སྟེ་ནོག་པ། འོ་ན་ཙོགས་ལ་ཏེ་ནེ་ང་ཏང་ཕི་ལོག་གི་ང་ཏང་ཅི་ཞུ་ཆོག་ད་གཟུགས་སྒྲ་དྲི་རོ་རེག་བྱ་ཚང་མ་ཏེ་ཙོགས་ལ་ང་ཏང་ཅི་ཆ་དགོས་ཟེར་ཀྱག་ཟེར་ན་འོ་ད་ང་ཏི་སེམས་མི་ཁེ་ཏོག་ག་ཁྱོངས་ཏེ་བདེན་པའི་ཏེ་ནེ་དང་པོ་ང་ཏང་སེམས་ཞི་ན་ཏེ་ནེ་ཅི་ཡོད་ཀྱག་ཟེར་ན་ཕི་ལོག་ནེ་མཐོང་ཁན་ནི་ཅ་ལག་པོ་ཚང་མ་རང་བཞིན་གྱིས་ཞི་བ་ཨིན་ནོག་ཟེར་ནོག་ལ། སེམས་པའི་འོ་ད་སེམས་པོ་ང་ཏང་པ་ཉོན་མོངས་འདོད་ཆགས་ང་རྒྱལ་ཁོང་ཁྲོའི་ནང་ཡོད་ན་སེམས་པོ་ཁོང་ཁྲོའི་ནང་ན་ཕི་ལོག་གི་ཅ་ལག་པོ་ཚང་མའང་ཏེ་བོའི་ཀ་ནེ་ང་ཏང་ཁོང་ཁྲོ་ཡོང་ཆོག་ག། ད་བེམ་པོའི་སེམས་གཟུགས་མེད་ཀ་ནེ་ཏེ་ནེ་ང་ཏང་ཅ་ལག་པོ་ཚང་མ་ཆོན་དོན་དག་མེད་ལ་ང་ཏང་ཁོང་ཁྲོ་ལངས་ཤེས་ནོག། དཔེར་ན་ང་ཏང་མི་ཞིག་ག་ཧྲོ་ཡོང་ང་ཅིག་ན་རྡོ་བ་ཞིག་ག་འགག་རྒྱབ་བེད་ན་རྡོའི་ཅང་ཁོ་རྡོ་བ་བེམ་པོ་ནོག། ཁོ་ཅང་གཟུགས་མེད་ཀྱག། ཁོ་སེམས་མེད་ཀྱག་ཧ་ལ། གཟུགས་ད་ཨིན་ནོག་པ་སེམས་མེད་ཀྱག་པ། སེམས་མེད་ན་ང་ཏང་རང་བདེ་མོ་ཅོས་ཏེ་མ་འགྲུལ་ན་ང་ཏང་ཏེ་ཀ་འགག་རྒྱབ་པ་སང་ནན་མ་ཏེ་ ང་ཏང་ལ་དྭགས་པའི་ཟེར་ཅེས་ཡོང་བ་མེད་ར་ཧྲག་རྡོ་ཟེར་གྱི་ནང་ཧ་ལ་ལེ། འོ་ཟུག་ཟེར་གྱི་ནང་རྡོ་བ་མ་ནི་ཉད་བཏགས་ཏེ་ད་རུང་རྡོ་བ་ང་ཏང་པད་མིང་ངན་པ་བཏགས་ཏེ་ཧྲག་རྡོ་མི་འདྲ་མི་འདྲ་ཟེར་གྱི་ནང་ང་ཏང་ཟེར་ནོག་པ། དེ་བོ་ཅི་ཟེར་ཏེ་ཡོང་སྟེ་ཀྱག་ཟེར་ན་འོ་ད་ང་ཏང་སེམས་པོ་མི་ཞི་ཅེས་པའི་བཞག་སྟེ་དེ་ནི་ཕི་ལོག་གི་ཅ་ལག་པ་ང་ཏང་ཉད་ཀ་ལེད་ཀྱག་ཧ་ལ་ལེ། འོ་ན་ནང་བཞིན་ཅིག་དེ་ནི་བདེན་པ་ད། ད་ཆོས་ཚང་མའི་དེ་ནི་གཤིས་ཙོགས་པོ་ང་ཏང་ནེ་ཅར་ཙོགས་པོ་སོ་བབ་ཙོགས་པོ་ཧ་ལ་སོ་བབ་ཙོགས་པོ་རང་བཞིན་ཙོགས་པོ་དེ་ནི་ད་གདོད་མ་ནས་ཅི་ཡོད་ཀྱག་ཟེར་ན་ད་ང་ཏང་སེམས་ཞི་དོད་ན་དེ་རྣམ་པར་དག་ཡོད་ཀྱག་ཟེར་ནོག། དེ་ལ་དེ་ནི་རྒྱལ་དེ་བོའི་ཕི་ཡ་དེ་ནི་སངས་རྒྱས་བཅོམ་ལྡན་འདས་སི་དེ་ནི་ཡུམ་རྒྱས་འབྲིང་བསྡུས་གསུམ་ཟེར་ཏེ་ཡུམ་ཧ་ལ་ཡུམ་རྒྱས་པ་དེ་ནི་ཐོག་མར་གཟུགས་ནས་གོ་མ་གོ་མ་གཟུགས་ནས་ཕར་ལ་བཟུང་སྟེ་དེ་ནི་ཐ་མ་རྣམ་མཁྱེན་ཟེར་ནོག། གཟུགས་ནས་ཐ་མ་རྣམ་མཁྱེན་གྱི་བར་དུ་དེ་ཚང་མ་ང་ཏང་ཅི་ཅོ་དགོས་ཟེར་ཀྱག་ཟེར་ན་ད་དེ་བས་ན་རྣམ་མཁྱེན་གྱི་བར་དུ་ང་ཏང་ཧ་གོ་དགོས་ཟེར་ཀྱག་ཟེར་ནོག། རྣམ་མཁྱེན་ཞུ་ཀྱག་ཐོག་མ་ཐོག་མ་ང་ཏང་སངས་རྒྱས་མ་གྲུབ་པའི་གོང་ངི་ཐ་མལ་པའི་མི་དང་དེ་ནས་སངས་རྒྱས་གྲུབ་སྟེ་ཟེར་ནས་སངས་རྒྱས་སི་ཐུགས་རྒྱུད་དེ་མཁྱེན་པའི་ཡེ་ཤེས་བར་དུ་དེ་ནས་དེ་ཚང་མ་དེ་ནས་རང་བཞིན་གྱིས་གྲུབ་པ་མ་ནི་མེད་ཀྱག་ཞུ་མཁན་པོ་དེ་ནས་ང་ཏང་དག་ས་བཀའ་བར་པ་དེ་ནས་ང་ཏང་མཚན་ཉིད་མེད་པའི་ཆོས་སྐོར་རེ་ན་དེ་ཚང་མ་གསུང་ང་མཛད་དེ་ཡོད་ཀྱག། ད་དེ་བ་དེ་ནས་ང་ཏང་བདེན་པ་དག་ས་འགྲོ་མགོན་སྐྱོབ་པ་འཇིག་རྟེན་གསུམ་གྱི་མགོན་པོས་དེ་ནས་བཀྲེས་རྐང་བརྒྱ་རྩ་བརྒྱད་ཡོད་དེ་དེ་ནས་གསུང་ང་མཛད་དེ་ཡོང་ཅིང་ཀ་བ་དེ་ནས་ང་ཏང་དག་ས་ལེ་ 48 པོ་སྡུག་བསྔལ་གྱི་བཀྲེས་ཟེར་ཏེ་དེ་ནས་ཀུན་འབྱུང་ངི་བཀྲེས་ཀུན་འབྱུང་ཧ་ལ་དེ་ཡང་ནས་དེ་ནས་ཀུན་འབྱུང་ངི་ཀུན་འབྱུང་པོ་ད་དེ་སྡུག་བསྔལ་གྱི་བཀྲེས་དེ་ནས་ཀུན་འབྱུང་དེ་གཉིས་ཧ་ལ་དེ་གཉིས་པོ་དེ་ནས་རིགས་དང་ཅི་ནང་ཙམ་ཆོས་ཟེར་ན། དེ་ནས་ད་ཡུ་ཡང་མ་ནས་ཅི་ག་མང་པོ་ཡོད་ཀྱག། ད་དེ་བ་ང་ཏང་ལྟོས་གསུང་ང་མཛད་དེ་ནོག་ཧ་ལ་ལེ། དཔེར་ན་ཀ་ཏོ་ད་ཉོན་མོངས་ཕྱོགས་དང་རྣམ་བྱང་ཕྱོགས་ཟེར་མཁན་ནི་ང་ཏང་ཞལ་ལྟ་ཞིག་སལ་ཅེས་ཡོད་ཀྱག། ཀུན་ན་ཉོན་མོངས་ཕྱོགས་ཞུ་མཁན་དང་ཀུན་ན་རྣམ་བྱང་ཕྱོགས་ཟེར། ཀུན་ན་དེ་ནས་ཉོན་མོངས་ཕྱོགས་པོ་དེ་ནས་ཕུང་པོ་ལྔ་ཞུ་མཁན་དང་དབང་པོ་དྲུག་ཟེར་མཁན་ཡུལ་དྲུག་ཟེར་མཁན་རྣམ་ཤེས་དྲུག་ཟེར། དེ་ནས་རེག་པ་དྲུག་ཟེར་མཁན་ཚོར་བ་དྲུག་ཟེར་མཁན་ཁམས་དྲུག་རྟེན་ཅིང་འབྲེལ་བ་12་ཚང་མ་དེ་ནས་ང་ཏང་ཀུན་ན་ཉོན་མོངས་ཕྱོགས་ཀྱི་ལམ་ཟེར་ཏེ། དེ་ནས་རྣམ་བྱང་ཕྱོགས་ཀྱི་ལམ་ཞུ་ན་ད་སངས་རྒྱས་ཀྱི་གོ་འཕང་ངི་ལམ་དང་དེ་ནས་ཉོན་མོངས་སེ་ཉོན་མོངས་གཅོད་མཁན་ནི་ལམ་ཅིག་དང་ཀུན་དེ་ནས་རྣམ་བྱང་ཟེར་ན་སངས་རྒྱས་ད་སངས་རྒྱས་པའི་དེ་ནས་སངས་རྒྱས་ཤེས་སའི་ལམ་པོ་ཀ་ཡིན་ཀྱག་ཟེར་ན་དེ་ནས་ང་ཏང་ཕར་ཕྱིན་དྲུག་ཞུ་མཁན་དང་དེ་ནས་ལྟ་བའི་ལམ་སྟོང་ཉིད་18་ཞུ་མཁན་དེ་ནས་རྣལ་འབྱོར་གྱི་ལམ་བྱང་ཆུབ་ཀྱི་ཕྱོགས་ཀྱི་དེ་ནས་ཆོས་37་ཞུ་མཁན། དེ་ནས་ཞི་གནས་ཀྱི་ལམ་འཕགས་པའི་བདེན་པ་བཞི་ཞུ་མཁན། བསམ་གཏན་བཞི་ཞུ་མཁན། ཚད་མེད་པ་བཞི་ཟེར་སྙོམས་པར་འཇུག་པ་བཞི་ཞུ་མཁན། རྣམ་པར་ཐར་པ་བརྒྱད་ཞུ་མཁན། མཐར་གྱིས་གནས་པའི་སྙོམས་པར་འཇུག་པ་དགུ་ཞུ་མཁན་དང་དེ་ནས་ལྷག་མཐོང་གི་ལམ་རྣམ་པར་ཐར་པའི་སྒོ་གསུམ་ཟེར་མཁན། དེ་ནས་ཡོན་ཏན་གྱི་ལམ་ཁྱད་པར་ཅན་གྱི་དབང་དུ་བྱས་ན་དེ་ནས་མངོན་པར་ཤེས་པ་དྲུག། ཏིང་ངེ་འཛིན་ཐམས་ཅད་དང་གཟུགས་ཀྱི་སྒོ་ཐམས་ཅད། དེ་ནས་འབྲས་བུ་དེ་བཞིན་གཤེགས་པའི་སྟོབས་བཅུ་མི་འཇིགས་པ་བཞི་སོ་སོ་ཡང་དག་པར་རིག་པ་བཞི་བྱམས་པ་ཆེན་པོ་སྙིང་རྗེ་ཆེན་པོ་མ་འདྲེས་པ་18་ཞུ་མཁན། དེ་ནས་གང་ཟག་ལ་རྒྱུན་དུ་ཞུགས་པ་དང་ལན་གཅིག་ཕྱིར་འོང་བ་དང་ཕྱིར་མི་འོང་བའི་དགྲ་བཅོམ་པ་ཟེར་ཏེ་དེ་ནས་འོ་ཡི་ཚང་མ་དེ་ནས་བདེན་པའི་ད་ང་ཏང་བདེ་མོ་བཅོས་ཏེ་དེ་ནས་ང་ཏང་མཁྱེན་ཅེས་པོ་ཚང་མ་དེ་ནས་ང་ཏང་ཅི་ན་ཡོད་ཀྱག་ཟེར་ན་འོ་ད་དག་ས་ང་ཏང་ད་བཀའ་བར་པ་མཚན་ཉིད་མེད་པའི་ཆོས་སྐོར་རེ་ན་དེ་ཚང་མ་གསུང་ང་མཛད་དེ་ཡོད་ཀྱག། འོ་ད་དེ་ཚང་མ་རྒྱལ་ལ་མཛད་དེ་དེ་ནས་ཡང་ང་ཏང་རྟགས་ཞུ་སོགས་དང་ཡང་དེ་འོ་པ་ཐུགས་ལ་མཁྱེན་ཅེས་སི་ཕི་ཡ་དེ་ནས་ཡིན་མིན་ཚང་མའི་དོགས་པ་སེལ་ཅེས་དང་དེ་ཟུག་ག་དེ་ནས་བཀའ་བར་པ་དེ་ནས་ང་ཏང་ལེགས་པར་རྣམ་པར་ཕྱེ་བའི་ཆོས་སྐོར་ད་དེ་ཡང་ནས་རྒྱལ་ལ་བཅོས་ཏེ་ལེགས་པར་རྣམ་པར་ཕྱེ་བའི་ཆོས་སྐོར་ཞུ་ཅེས་པོ་དེ་ནས་བདེན་པའི་ད་དེ་ཡང་ནས་རྒྱལ་ལ་ཚང་མ་ད་ང་ཏང་ཡོང་དགོས་ས་ཧ་ལ་ལེ། དེ་བས་དེ་ཚང་མ་དེ་ནས་སྟོན་པ་ཐུགས་རྗེ་ཅན་ནི་ཆོས་སྐོར་རྣམ་པ་གསུམ་མེ་ན་སྐོར་ར་མཛད་དེ་ཀྱག། ད་བདེན་པའི་མ་རྒྱས་པ་ནང་གཟབ་གཟབ་ཡོད་ཀྱག། ཡིན་ན་ཡིན་ན་ང་ཏང་དག་ས་ཡིན་ན་བསྡུས་བསྡུས་ཙོགས་ཤིག་ཞུས་ཏེ་ན་ཧ་ལ་ལེ། བསྡུས་བསྡུས་ཙོགས་ཤིག་ཞུས་པ་སང་ད་དེ་ནས་ད་དེའི་སྟེང་ནས་དེ་ནས་ང་ཏང་དག་ས་སྟོན་པ་ཐུགས་རྗེ་ཅན་ད་ཨི་ཚང་མ་གསུང་ང་མཛད་དེ་སྟིང་ནས་དེ་ནས་ཐ་མ་བའི་ཀ་ཆོས་སྐོར་གསུམ་ཀ་གསུང་ང་མཛད་དེ། འོ་ད་ང་ཏང་ཆོས་སྐོར་གསུམ་ཡང་ནས་དག་ས་ང་ཏང་ཐེ་ར་ཝ་ད་གུན་ནས་དེ་ནས་ཆོས་སྐོར་དང་པོ་མ་ནས་དེ་ང་ཏང་ཞལ་བཞེས་ས་མ་ནོག། ཡིན་ན་ང་ཏང་ཐེག་པ་ཆེན་པོའི་དེ་ནས་ཆོས་སྐོར་གཉིས་པའོ། དེ་ནས་བཀའ་བར་པ་དེ་ནས་མཚན་ཉིད་མེད་པའི་ཆོས་སྐོར་དང་དེ་ནས་ལེགས་པར་རྣམ་པར་ཕྱེ་བའི་ཆོས་སྐོར་གཉིས་ཀ་དེ་ནས་ང་ཏང་ཞལ་བཞེས་ས་ནོག། སྐྱོད་པ་སང་དོན་དུ་དེ་ནས་བདེན་པའི་ད་ཨི་ཆོས་སྐོར་གསུམ་ཀ་བོ་དེ་ནས་སྟོན་པ་ཐུགས་རྗེ་ཅན། དེ་ནས་བདེན་པ་བཞི་ཝཱ་ར་ཎ་སི་ཡ་གསུང་ང་མཛད། དེ་ནས་གཉིས་པ་བོ་དེ་ནས་ང་ཏང་བཀའ་བར་པ་བོ་དེ་ནས་མཚན་ཉིད་མེད་པའི་ཆོས་སྐོར་བོ་དེ་ནས་བྱ་རྒོད་ཕུང་པོའི་རི་ཡ་གསུང་ང་མཛད། དེ་ནས་གསུམ་པ་བོ་ང་ཏང་ཧང་སྤ་ཅན་བེ་ཤ་ལི་དང་གནས་ངེས་མེད་དུ་དེ་ལེགས་པར་རྣམ་པར་ཕྱེ་བའི་ཆོས་སྐོར་གསུང་ང་མཛད་དེ། དེ་ནས་སྟོན་པ་ཅན་བཅོམ་ལྡན་འདས་སི་མདོར་བསྡུ་ན་ཨི་ཆོས་སྐོར་ཚང་མ་ཅི་ཡོད་པིན་ཀྱག་ཟེར་ན་འགྲོ་བ་སེམས་ཅན་ཚང་མ་ཉོན་མོངས་པའི་མ་རིག་པའི་ཨི་མུན་ཁང་ནས་ཕིང་ང་མཛད་དེ། དེ་ནས་སྟོན་པ་ཁོང་རང་ནང་བཞིན་དེ་ནས་མངོན་པར་རྫོགས་པ་སངས་རྒྱས་ཤེས་ཧ་ལ་ལེ། རྣམ་པར་བྱང་བ་དེ་ནས་སངས་རྒྱས་ཤེས་སི་ཕི་ཡ་ཨི་དོན་དུ་ཨི་འཁོར་བ་སྡུག་བསྔལ་གྱི་རྒྱ་མཚོ་ནས་སེམས་ཅན་མ་ནས་ཁོ་རང་ དབུགས་ཡོད་ཙ་ནི་སེམས་ཅན་པོ་ཚང་མ་འཁོར་བ་སྡུག་བསྔལ་མི་འདོད་པ་བདེ་བ་འདོད་པ་ཚང་མ་གཅིག་པ་ཡིན་པ་སང་སྐྱིད་པོ་ཚང་མ་དགོས་ས་ནོག། སྡུག་བསྔལ་ཚང་མ་དགོས་ས་མ་ནོག། ཏེ་བོ་ནང་བདེ་བའི་ལམ་སྐྱིད་པའི་ལམ་མི་ཀ་ཏེ་ནེ་ཁྲིད་ད་མཛད་ཅེས་སི་ཕི་ཡ་ཨི་ཏེ་ནེ་ལམ་ཚང་མ་ཏེ་ནེ་ཆོས་སྐོར་ཚང་མ་གསུང་ང་མཛད་དགོས་ཤེས་སི་དགོས་པ་ཡོད་ཀྱག། ད་བདེན་པའི་ཏེ་ནེ་ཨི་ཆོས་སྐོར་གུན་ཏེ་ནེ་མ་ནེ་ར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 ེ་ཅོས་ཏེ་གཟིགས་དགོས་ཤེས་མ་ཁག་ཅན་ཡོད་ཀྱག། ག་ལ་ལེ་ཏེ་བོ་ཚང་མ་ཏེ་ནེ་ང་ཏང་སྐྱེས་རབས་སི་ནང་ཡོད་ཀྱག། ཏེ་ནེ་ཆོས་ཀྱི་འཁོར་ལོ་ལེགས་པར་གཏན་ལ་ཕབ་པའི་འོང་ཡོད་ཀྱག། ཏེ་ནེ་ང་དག་ས་ང་ཏང་མདོ་རྒྱ་ཆེར་རོལ་པའི་ནང་ཡོད་ཀྱག། ད་པད་ཏེ་སུ་ཏྲ་ཚང་མའི་ནང་ང་ཡོད་དེ་ནོག། ཡོད་པ་སང་འོ་ད་ཨི་ཚང་མ་ཏེ་ནེ་མཁྱེན་དགོས་ཤེས་པོ་མ་ཁག་ཅན་ཡོད་ཀྱག། ད་མཇུག་མཐའ་བའི་ཀ་ཏེ་ནེ་ད་ང་ཏང་སྟོན་པ་ད་ཏེ་བོ་དང་མཉམ་པོ་ད་རུང་ང་ཏང་དུས་གཅིག་ག་ཡོད་ཀྱག་པ་ཧ་ལ་ལེ། ཏེ་ནེ་དག་ས་ང་ཏང་གསུང་རབ་ཡན་ལག་12་ཞུ་ཡིན་ཅིག་ནང་ད་རུང་དག་ས་ང་ཏང་སྟོན་པ་ཐུགས་རྗེ་ཅན་ནི་ཏེ་ནེ་བདེན་པའི་ད་ཨི་དག་ས་ང་ཏང་གསུང་རབ་ཡན་ལག་12་ཞུ་མཁན་པོ་ཏེ་ནེ་བདེན་པའི་ད་འདུལ་བ་མངོན་པ་མདོ་སྡེ་སངས་རྒྱས་སི་གསུང་ང་མཛད་མཁན་ནི་ཏེ་ནེ་ཆོས་པོ་ཚང་མ་ཏེ་ནེ་གསུམ་མི་ནང་བགོ་བ་མཛད་དེ་ཏེ་ནེ་ཏེ་བོ་ང་ཏང་དག་ས་ཏྲི་པི་ཊག་ཞུ་བ་མི་ར། ཏྲི་པི་ཊག་ཧ་ལ་སྡེ་སྣོད་གསུམ། འདུལ་བའི་སྡེ་སྣོད། མངོན་པའི་སྡེ་སྣོད། མདོ་སྡེའི་སྡེ་སྣོད་ཟེར་ཏེ། དཔེར་ན་ང་ཏང་སུ་ཏྲ་ནྟ་པི་ཊག། ཨ་བྷི་དྷརྨ་པི་ཊག། ཏེ་ནེ་ཞུ་ཡིན་ཅིག་ནང་ད་ཏེ་ནེ་བི་ན་ཡ་པི་ཊག་ཞུས་ཏེ་ཏེ་ཟུག་ཡོད་དེ་ནོག། ཀ་བོའི་ནང་ཏེ་ནེ་དག་ས་ང་ཏང་ཙ་པིག་ཞིག་ང་ཏང་ཅིག་གི་ཕི་ཡ་ཆོས་ཀྱི་ཕུང་པོ་ཧ་ལ་ལེ། ཆོས་ཕུང་ཏེ་ནེ་21000་ཞུ་མཁན་དང་ཏེ་ཟུག་ཏེ་ནེ་ཆོས་ཕུང་84000་པོ་འོ་ཟུག་བགོ་ཅེས་ཡོད་ཀྱག་ཧ་ལ་ལེ། 840000་བོ་ཏེ་ནེ་དུམ་བུ་གསུམ་མི་ནང་བགོ་ཅེས་ཡོད་ཀྱག། ད་ཏེ་བོའི་ནང་ཏེ་ནེ་དང་པོ་ཡིན་ནོག་ལེ་མདོ་སྡེ། དབྱངས་ཀྱིས་བསྙད་པའི་སྡེ། ལུང་དུ་བསྟན་པའི་སྡེ། ཚིགས་སུ་བཅད་པའི་སྡེ། ཆེད་དུ་བརྗོད་པའི་སྡེ། གླེང་གཞིའི་སྡེ་ཞུས་ཏེ། ཏེ་ནེ་རྟོགས་པར་བརྗོད་པའི་སྡེ་དང་ཏེ་ལྟ་བུ་འབྱུང་གི་སྡེ་ཞུ་མཁན། སྐྱེས་རབས་ཀྱི་སྡེ་ཞུ་མཁན། ཤིན་ཏུ་རྒྱས་པའི་སྡེ། རྨད་དུ་བྱུང་བའི་སྡེ། གཏན་ལ་ཕབ་པའི་སྡེ་ཞུ་མཁན་པོ་ཚང་མ་འོ་ད་ཏེ་བོའི་ཏེ་ནེ་ང་ཏང་གླེང་གཞིའི་ཙོགས་པོ་ང་ཏང་ཨི་ཟུག་ཞུ་ན་ཏེ་ནེ་སྡེ་སྣོད་རིན་པོ་ཏེ་ནེ་ང་ཏང་སྡེ་སྣོད་རིན་པོ་ཆེ་གསུམ་མི་ནང་གྱུར་ཏེ་ཡོད་ཀྱག། ཚུལ་ཁྲིམས་ཀྱི་བསླབ་པ་བསྡུས་པའི་འདུལ་བའི་སྡེ་སྣོད་ཞུ་ནོག། ཏིང་ངེ་འཛིན་གྱི་བསླབ་པ་བསྡུས་པའི་མདོ་སྡེ་སྡེ་སྣོད་ཞུ་ནོག། ཤེས་རབ་ཀྱི་བསླབ་པ་བསྡུས་པའི་མངོན་པའི་སྡེ་སྣོད་གསུམ་ཞུས་ཏེ་ད་ཏེ་ཟུག་ཡོད་ཀྱག། འོ་ཏེ་གསུང་རབ་ཡན་ལག་12་པོའང་ཏེ་ནེ་དང་པོ་ལྔ་པོ་ཞུ་ནོག་ཧ་ལ། དང་པོ་ལྔ་པོ་ཏེ་ནེ་ཐེག་དམན་གྱི་མདོ་སྡེ་ཞུ་ནོག། ཏེ་ནེ་ཀ་ཀ་འོན་ཀྱག་ཟེར་ན་མདོ་སྡེ་དབྱངས་སྙན་ལུང་བསྟན་ཚིགས་སུ་བཅད་པ་ཆེད་དུ་བརྗོད་པའི་སྡེ་ཞུ་མཁན་པོ་ཧ་ལ་ལེ། ཏེ་ནེ་ཐ་མ་གསུམ་པོ་ཞུ་ནོག། ཐ་མ་གསུམ་པོ་ཅི་ནོག་ཟེར་ན་ཤིན་ཏུ་རྒྱས་པའི་སྡེ། རྨད་དུ་བྱུང་བའི་གཏན་ལ་ཕབ་པའི་སྡེ་ཞུས་ཏེ་ཐ་མ་གསུམ་པོ་ཏེ་ནེ་ཐེག་ཆེན་གྱི་མདོ་སྡེ་སྡེ་སྣོད་ཞུ་ནོག། ཏེ་གཞུང་པའི་ནང་བཞི་ཞུས་ཏེ་ཡོད་ཀྱག་པ་ལ། ང་ཏང་བཞི་ཅི་ཡོད་ཀྱག་ཟེར་ན་ཀ་ཏོ་བཞི་པོ་ཡིན་ནོག་ལེ། གླེང་གཞིའི་སྡེ་དང་རྟོགས་པའི་སྡེ་དང་དེ་ལྟ་བུ་འབྱུང་བའི་སྡེ་དང་སྐྱེས་རབས་ཀྱི་སྡེ་ཞུ་མཁན་པོ་ཧ་ལ་ལེ། ད་འོ་ཏེ་པ་རེ་བཞི་པོ་ཏེ་ནེ་འདུལ་བའི་སྡེ་སྣོད་དེ་ནང་ཡིན་ཀྱག་ཞུ་ནོག། འོ་ད་ཏེའང་ཏེ་ནེ་ཐེག་པ་ཆེ་ཆུང་གཉིས་ཀའི་ཏེ་ནེ་མདོ་སྡེ་སྡེ་སྣོད་དེ་ནང་ཡིན་མཁན་དང་ཏེ་ཟུག་མ་མང་པོ་ཞིག་ཡོད་ཀྱག། ད་ཏེ་བོ་ཏེ་ནེ་ང་ཏང་སྡེ་སྣོད་གསུམ་པའང་ཏེ་ནེ་ང་ཏང་འཇོག་དགོས་ཤེས་བོར་དགོས་ཤེས་སི་དགོས་པ་རྒྱུ་མཚན་པོ་ཏེ་ནེ་སྤང་བྱ་ལ་སོགས་པའི་རྒྱུ་མཚན་གསུམ་ཞུ་མཁན། བསླབ་བྱ་ལ་སོགས་པའི་རྒྱུ་མཚན་གསུམ་ཞུ་མཁན། ཤེས་བྱ་ལ་སོགས་པའི་རྒྱུ་མཚན་གསུམ་ཟེར་ཏེ་འོ་ཏེ་རྒྱུ་མཚན་གསུམ་གསུམ་ཏེ་ཟུག་གི་ནང་དགུའི་ནང་ང་ཏེ་ཟུག་ག་ང་ཏང་བསྡུས་མཁན་ཅིག་ཡོད་ཀྱག། ད་ཏེ་ཚང་མ་ཏེ་ནེ་བདེན་པའི་ད་ཨི་ཀ་ཨི་ཟུག་མ་ནེ་ཁོང་རང་ཡང་ང་རང་སྡེ་སྣོད་གསུམ་པོ་ཁོ་རང་ཡང་ང་ཏང་འདི་ཚང་ཡང་དུམ་བུ་ཞིག་བཅོས་ཏེ་ཡང་ང་ཏང་ཞུ་ན་མ་གཏོགས་ཏེ་ནེ་དག་ས་ཨི་ཆོས་སྐོར་རེ་ཁོངས་གཏོགས་ཀ་ཏེ་ནེ་ཉུང་ཉུང་ཅིག་ཞུས་ཏེ་ད་ཚང་མ་ལ་ཐུགས་ཕན་གསོ་བའི་རེ་བ་ཡིན། ད་ཏེ་ནེ་ཏེ་སྟིང་ནེ་ང་ཏང་ད་མཇུག་མཐའ་ཡི་ཀ་ཏེ་ནེ་ལེ་ལོ་ཅན་རྣམས་ཆོས་ལ་བསྐུལ་བའི་ཕྱིར། ས་མཆོག་གྲོང་གི་ས་གཞི་གྲང་མོ་རུ། འཆི་མེད་རྡོ་རྗེ་ལྟ་བུའི་སྐུ་གཤེགས་ནས། མྱ་ངན་འདའ་བར་མཛད་ལ་ཕྱག་འཚལ་ལོ་མོལ་ཏེ་ད་ཏེ་ནེ་སྐུ་མྱ་ངན་ལས་འདས་པའི་ཚུལ་བསྟན་མཁན་པོ་ཏེ་ནེ་ང་ཏང་དེ་རིང་ད་ཕི་ཏོག་ཞུ་ཡིན། ཡུལ་དང་ཨེས་ཀ་ལ་ཡིན། ཏེ་ནེ་ཏེ་ཀ་ནེ་ཏེ་ནེ་ཐོ་རེ་ནེ་ཕར་ལ་ཏེ་ནེ་ང་ཏང་སྟོན་པའི་གཏད་རབས་བདུན་ཞུས་ཏེ། ཏེ་ནེ་སངས་རྒྱས་སྐུ་མྱ་ངན་ལས་འདས་ཏེ་སྟིང་ནེ་སྟོན་པའི་ཏེ་ནེ་གསུང་ཆོས་པ་སུའི་བདག་པོ་རྒྱབ་ཡིན་ཅིག་དང་ཏེ་སུའི་སྤེལ་ཡིན་སྐྱོད་ཀྱག་ཏེ་སྐོར་ལ་ཉུང་ངུ་ཅིག་ཞུ་ཡིན། ཨི་ཙམ་ཞིག་ཡིན། ཇུ་ལེ། ཐུགས་རྗེ་ཆེ།